शुरुआत इस वक्त की अहम खबर के साथ। एलएएचडीसी लेह की general council meeting का स्पेशल सेशन बुलाया गया था। दो काउंसलर्स की जानिब से पेश की गई दो रेजोल्यूशंस पर डिस्कशन के लिए ये सेशन बुलाया गया था। हिल काउंसिल के चेयरमैन एडवोकेट ताशी ग्यालसर ने सेशन की सदारत की। BJP executive counsellor Stanzin चोस्पल ने constitutional safeguard for Ladakh के लिए एक रेजोल्यूशन पेश की थी। कांग्रेस काउंसलर सेरिंग नामग्याल ने लद्दाख के लिए सिक्स्थ शेड्यूल की मांग को लेकर रेजोल्यूशन पेश की थी। बीजेपी काउंसलर की रेजोल्यूशन मंजूर किया गया, जबकि कांग्रेस मेजॉरिटी वोट हासिल करने में नाकाम रहे। सीईसी ने कहा कि तमाम मेंबर्स ने प्रॉपर सेफगार्ड पर जोर दिया। उन्होंने कहा कि बहुत जल्द एक delegation home minister Amit Shah से मिलने के लिए जाएगा। सेरिंग नामग्याल ने कहा कि वो इनकी रेजोल्यूशन पास न होने से मायूस हैं। उन्होंने कहा कि लद्दाख के लिए सिक्स्थ शेड्यूल काफी जरूरी है। ཏེ་ནེ་དེ་རིང་གླེ་ནང་ང་ཏང་རང་སྐྱོང་ཚོགས་པ་དྲུག་པའི་ནང་ང་ངའི་ཨི་ཀ་སྤེ་ར་ཉིས་ཟེར་སང་ལ་ངའི་ཏེའོ་དང་པོ་ནོག། ཏེ་ནེ་དངོས་པོ་ནོག། ཏེ་ནེ་ཐུགས་རྗེ་ཆེ་ཞུ་དགོས་ཅི་ཟེར་ན་ང་2020འི་ནང་ལེ་ལོ་གཉིས་སི་ང་ཏེ་ནེ་སྤེ་ཤལ་སེ་ཤན་ང་ཏང་ཧའུ་སི་ནང་ང་ལེའུ་དྲུག་པའི་སྐོར་ལ་སྤེ་ཤལ་སེ་ཤན་ཅིག་ཀ་ན་མེད་བོར་ར་ཟ་ཟེར་ཏེ་ང་2020འི་ནང་ང་ཞུ་གུ་ཕུལ་པིན། ཏེ་དེ་རིང་སྡེ་དཔོན་ང་ཏང་ཨེཌ་བོ་ཀེཊ་ཏ་ཤི་རྒྱལ་མཚན་སྐུ་མདུན་ནི་ཏེ་ཀ་གནང་བ་སལ་ལ་ཟ་ཏེ་ལེ། ཏེ་ནེ་ཅི་ནང་ཡུ་མ་ལྡེ་མོ་སྐྱོད་ང་ཏང་ཨི་ཀ་གྲོང་ཟུར་མ་ནེ་ང་ལ་ཆ་ཤོད་པིན། ཅི་ནང་ང་ཏང་སལ་པོའང་ཆ་གོས་ཌིས་ཀ་ཤན་ནང་ཆ་གོས་ཧ་ལེ་ང་ཏང་རྒྱ་གར་རི་རྩ་ཁྲིམས་སི་ནང་ང་ཏང་སྲུང་སྐྱོབ་པོ་མ་ཁག་ཅན་ནོག། སོང་པ་སང་ཡུ་ཀ་ང་ཏང་ཌིས་ཀ་ཤན་ཟ་དགོས་ཤོད་པིན། ཏེ་བེ་ངས་སྡེ་དཔོན་ལ་ངས་ངའི་རྒྱུ་ཏེ་ངས་ཐུགས་རྗེ་ཆེ་ཞུ་ཞུ། དེ་རིང་ཏེ་ནེ་ཨི་ཀ་ཚང་མ་མཁྱེན་མཁྱེན་མ་ནོག། ཏེ་ནེ་ཨི་ཀ་རུ་ལིང་ནང་ཏེ་ནེ་ཨོ་པོ་ཟི་ཤན་ཉིས་ཀའི་ཏེ་ནེ་རང་རང་ངི་དོན་ཚན་ཀ་ཏེ་ནེ་ང་ཏང་ལེའུ་དྲུག་པ་མ་ཁག་ཅན་ནོག། ལ་དྭགས་སི་ཕི་ཡ་ང་ཏང་90% ཊྲའི་བལ་པོ་པུ་ལེ་ཤན་བཞུགས་ཏེ་ནོག། སོང་པ་སང་ཏེ་རྒྱ་གར་ཁོ་རང་ངི་སོ་གཞུང་ངི་ཏེ་ནེ་མའི་ནོ་རི་ཊི་ཀོ་མི་ཤན་ནི་ང་ཏང་བཞུགས་ཏེ་ཀྱག་ལེ། སོང་པ་སང་ཡུ་མ་ཁག་ཅན་ནོག། ཏེ་ནེ་མ་ནེ་ཕོ་ཀས་མ་ནེ་ང་ཏང་ལེའུ་དྲུག་པའི་ང་ཏང་ཚང་མའི་ལ་དྭགས་སྒོམ་སྡེ་ང་ཏང་མོལ་ཏེ་ནོག། ང་ཏང་དག་ས་ང་ཏང་ཌི་མཱནྜ་བཞི་ང་ཏང་སོ་གཞུང་ལ་བོར་ཏེ་ནོག། ཨེ་པི་ཨེས་དང་ཀེ་ཌི་ཨེ་ལེ། ཏེ་ནང་ང་ཏང་ལེའུ་དྲུག་པའི་ང་ཏང་ཞལ་ཏ་སལ་ཏེ་ཡོད་ཀྱག། ཡུ་ལེའུ་དྲུག་པ་ཁག་ཅན་རག་ཟེར་ཏེ་ང་ཏེ་ཀ་ང་ཌིས་ཀ་ཤན་མ་རྒྱལ་ལ་སོང་། ང་ཨར་གུ་མེནཊ་ཚང་བཏང་སྤིན། ཀྲོས་ཀོ་ཤན་ནང་སོང་། ཏེ་ནེ་ཀ་དྲི་བའང་ཡོངས། ཡུ་ཁྲིག་འདུག་ཡུ་ཁྲིག་མི་རུག་ཟེར་ཀ་ཏེ་ང་ཏེ་སྤེ་ར་ཚང་མའང་སོང་། ང་ཡ་ར་ཕྱོགས་ནེ་བིལ་ཀུལ་ཏེ་ང་ཡ་སལ་པོ་ཅོས་པིན། ཨིན་ན་ཙམ་ཞིག་ང་ཏང་ཤེད་ཡོད། ཨིན་ན་ཙམ་ཞིག་ང་ཏང་ཤུགས་ཡོད། ང་ཏང་ཙོགས་མི་རིགས་མི་གྲངས་ཉུང་ངུན་ཅན་མི་གུན་ནི་ཕི་ཡ་ང་ཏང་ཡ་ལེའུ་དྲུག་པ་རྒྱ་གར་རི་རྩ་ཁྲིམས་སི་མ་བསམ་པ་སལ་ལ་ཟ་ཏེ་ང་ཏང་ཡ་ཏུ་ཀྱག། ཏེ་ནེ་ས་ཀ་ཏི་སྲུང་སྐྱོབ། ལས་སྣེ་སྲུང་སྐྱོབ། ཁོར་ཡུག་གི་སྲུང་སྐྱོབ། ཏེ་ནེ་ང་ཏང་ཡང་ཏེ་ནེ་ང་ཏང་ཅི་ཅི་ང་ཏང་ཡི་རུ་ཡོད་འགྲོ། ཏེ་སྲུང་སྐྱོབ་པོ་ཚང་མ་ལེ་ང་ཏང་ཅི་ཚང་མ་ང་ཏང་ཏེ་ལེའུ་དྲུག་པའི་ནང་ང་ཏང་ཡོད་དེ་ནོག། ང་ཡ་ཏེ་ཞུས་པིན། ང་ཏང་ལེའུ་དྲུག་པའི་ནང་ང་ཧ་ད་ང་ཏང་ཌིས་ཀ་ཤན་ཆ་འགྲོ། ཏེ་ནེ་ང་ཏང་ཨར་གུ་མེནཊ་ཅིག་ཆ་འགྲོ་ལེ། སོང་པ་སང་ལེའུ་དྲུག་པ་ང་ཏང་མ་ཁག་ཅན་ནོག། གོ་མ་ད་ཚང་མ་ཚང་ལ་ང་ཏང་ལེའུ་དྲུག་པ་དགོས་ཤེས་རག་ཟེར་ཁན་པེ་ང་ཏང་ཚང་མ་བབ་དགོས། ཧ་ལེ་ངའི་རེ་ཟོ་ལུ་ཤན་བོ་མུབ་ཅོས་སེ་མ་ང་ཡ་མ་སོ་དེ་མེད་ཚོར། དེ་རིང་ང་ཏང་རུ་ལིང་གོ་མེན་ནི་ལེ། ལེའུ་དྲུག་པའི་ན་ཚོ་ཁོང་ནི་ཞལ་ཏ་སོ་འདུག། ང་ཧ་སིགས་ཤེ་ཌུལ་ཡང་ཁ་ཅིག་མོལ་འདུག། ཏེ་ན་ང་བ་ལེའུ་དྲུག་པ་ཁྲིག་གི་ནོག། ཏེ་ན་ཨེ་མེན་མེནཊ་དགོས་ཤེས་འདུག། ལེའུ་དྲུག་པ་ཁྲིག་གི་ནོག། ཏེ་ན་འགྱུར་བ་དགོས་ཤེས་འདུག། ལ་དྭགས་སྤེ་སི་ཕིག་དགོས་ཤེས་འདུག། ཀོན་ཊེགས་ཅུ་ཨལ་ཨེ་མེན་མེནཊ་དགོས་ཤེས་འདུག། ཡང་ང་ཏང་མཇུག་པའི་ཀ་ཏེ་ན་ལེའུ་དྲུག་པ་ཀམ་སེ་ཀམ་ང་ཡ་ཏེ་ཞུས་པིན། ལེའུ་དྲུག་པ་ང་ཏང་དགོས་ཤེས་རག། ཧ་ཨེ་མེན་མེནཊ་ཆ་འགྲོ་འགྱུར་བ་རིག་ཆ་འགྲོ་སྤེ་ར་སོ་སོ་སོང་། མ་ལེའུ་དྲུག་པ་དགོས་ཤེས་རག་ཟེར་ཁན་བེ་ཏེ་ཞལ་ཏ་ད་སྐྱོད་དགོས་ཤེས་པིན། དེ་རིང་མ་སྐྱོ་མོ་རག། ཏེ་ནེ་དེ་རིང་ཁོང་ནི་ངའི་ལེའུ་དྲུག་པའི་རེ་ཟོ་ལུ་ཤན་པོ་ངའི་རི་ཇེཀ་ཆ་བཅུགས། ཏེ་པཱས་ཆ་མ་བཅུགས་ཏེ་ཏེ་ནེ་ཁོ་རང་ངུ་ནི་ཏེ་ནེ་རྒྱ་གར་རི་རྩ་ཁྲིམས་སི་ནང་ཁོ་སྲུང་སྐྱོབ་ཁྱོང་ཟ་ནོག། ཏེ་ངའི་དྲི་བ་དྲིས་པིན། ཀ་སྲུང་སྐྱོབ་འོ་ན། ཀ་ནང་ཀ་ཨར་ཊི་ཀལ་ལི་ནང་བཞིན་ན་སྲུང་སྐྱོབ། ཀ་ཤེ་ཌུལ་ལི་ནང་ཀ་སྲུང་སྐྱོབ། ཀ་སྲུང་སྐྱོབ་ང་སྲུང་སྐྱོབ་ཁྱོང་ཟེར་ན་ཤད་རྒྱུ་ཁྱོང་དགོས། ཡུ་འདུག། ཨི་ཨར་ཊི་ཀལ་མུ་ཏ་བིག་ཏེ་ཨར་ཊི་ཀལ་མུ་ཏ་བིག་ཏེ་ཤེ་ཌུལ་མུ་ཏ་བིག་རྩ་ཁྲིམས་སྲུང་ཀ་ཡུ་འདུག་ཨ་འདུག་ཟེར་ཁན་ཅིག་ད་དུས་ཤིག་ཡོང་དགོས། ཏེ་ཁོང་ནི་པཱས་ཅོས། ཏེ་ངའི་ལེའུ་དྲུག་པ་ཁོང་ནི་ཕེལ་ཅོས། ཏེ་པཱས་ཆ་མ་བཅུགས། ཡུ་མ་སྐྱོ་མོ་དང་པོ་ང་ཞུ་དགོས་ས་རག། ཀེ་དིང་ཅ་ལོ་ཏེ་པོན་སྟུན་ནུ་ཏེ་མོ་ལ་རག། ང་ཏང་ཡང་ཌིས་ཀ་ཤན་ཅོ་ཨིན། ཡུ་ཚར་ཏེ་མེད་ཀྱག། ཡུ་དོན་ཚ་དང་འགྲུལ་ཅེས་ཟེར་ནོག། ཡུ་ཨི་ཀ་མ་སྐྱོད་ཟེར་ཁན་ནི་ཏེ་སྤེ་ར་ཞལ་ཏ་ལྡེ་མོ་མོལ། ཏེ་ངའི་ཐུགས་རྗེ་ཆེ། ཏེ་མོལ་ལ་ཛད། ऐसा भी नहीं है कि रेजोल्यूशन के ऊपर खरा नहीं उतरे हैं। जो अभी रेजोल्यूशन जो पास हुआ है, जिसमें स्पेसिफिक कुछ मुद्दों के ऊपर रेजोल्यूशन यहाँ पे पास हुआ है, जिसमें constitutional safeguard for हमारे जो है protection on land, job और उसी तरह हमारे एनवायरनमेंट, हमारे कल्चर, हमारे ट्रेड, इन सब के ऊपर एक कॉन्स्टिट्यूशनल सेफगार्ड चाहिए करके एक मेजॉरिटी ने जो है अभी एक रेजोल्यूशन को पास किया है। तो उससे ये स्पष्ट होता है कि लद्दाख के लोगों का जो है डिमांड यही है कि लद्दाख यूनियन टेरिटरी बनने के बाद से जो है संवैधानिक जो एक सुरक्षा के जो बातें जो है सामने आया है, तो उसी को सपोर्ट करते हुए यहाँ पे रेजोल्यूशन ये पास किया है कि हमें कॉन्स्टिट्यूशनल सेफगार्ड हमें चाहिए। लेकिन साथ ही साथ ये जताया है कि भारत सरकार पे पूरा विश्वास है, तो बॉल जो है उनके कोर्ट में छोड़ा है कि वो किस प्रकार के जो है संवैधानिक सुरक्षा देता है। लेकिन यहाँ पे क्लियर ये कर दिया है कि हमें इन चार पांच मुद्दों के ऊपर बिल्कुल कॉन्स्टिट्यूशनल सेफगार्ड हमें चाहिए करके ये एक पोजीशन क्लियर किया है यहाँ पे जी। यहाँ से एक डेलीगेशन जो है आज के जो मुद्दों के ऊपर जो यहाँ पे एक रेजोल्यूशन पास हुआ है, उनको लेके जो है हम माननीय होम मिनिस्टर जी के पास जाएंगे और हम अपने जो है बातें उनके सामने रखेंगे जी। ये कंबाइंड डेलीगेशन होगा कि बीजेपी का? इस पे चर्चा करेंगे जी। कोई भी आ सकते हैं, ऐसा नहीं है कि ये खाली बीजेपी का ही मुद्दा है, ये लद्दाख के लोगों का मुद्दा है और इसके ऊपर जो है कोई भी आना चाहते हैं उसमें मोस्ट को हम वेलकम करते हैं।